ບາຍດີຄັບ. ແມ່ນ ຄັບ ຢູ່ດີມີແຮງ. FC ລືມໝົດແລ້ວມັ້ງ. ບໍ່ ງານຫຼາຍຢູ່. ວ່າຊິໄປເຮັດກາງຄືນນະ ມັນຂີ້ຄ້ານ ເຂົາກໍຕາມຢູ່. ພ້ອມບໍ່? ໂອ້ ບໍ່ໄດ້ພັກຈັກມື້. ມັນເປັນຈັ່ງໃດເລືອດ ບາງເທື່ອກໍເປັນວິງໆນະ ເລືອດລົງບໍ່ດີ ອົດເອົາ. ແມ່ນ ມາ ບາງ FC ຄືຕິດຕາມຫາຫຼາຍນະ ຄືງຽບແທ້ຊິວ່ານະ ກໍເລີຍອອກມາຊື່ ຄືວ່າຊິມາຂໍນ້ອງແພດ ຄືງຽບ ເພິ່ນວ່າ. ມື້ນີ້ກໍຊິອອກມາເວົ້າວ່າເປັນຫຍັງ ເຫດຜົນຄືບໍ່ໄປຂໍຕາມທີ່ວ່າສົງການ ຊິມາອະທິບາຍໃຫ້ຟັງ. ມີເຫັນຢູ່ ເດັກນ້ອຍແຂວງຄຳມ່ວນ. ຕິດຕາມ ໂທມາ ກໍມີຢູ່ ມີຢູ່ ນັກສາວລາວຫັ້ນລະ ແຕ່ບໍ່ເອີ່ຍຊື່ເຂົາດອກ. ກະອະດີດສາວລາວເປີດໃຈ ກັບ ບໍ່ຮູ້ວ່າຊິຢືນນານບໍ່. ດົນເຕີບແລ້ວ ຕັ້ງແຕ່ນ້ອງແພດເພິ່ນງຽບໄປພຸ້ນລະ. ເຮັດງານຢູ່ໄທ. ຮະ? ໂອ້ ຄັນ 50 50 ປະມານນັ້ນລະ. ກໍບໍ່ໝັ້ນໃຈປານໃດ ແຕ່ກໍດູ 30 ປີ. ຫ່າງກັນ 20 ປີ. ກໍດູແລເຂົາຕະຫຼອດ ດູແລເຂົາຢູ່ເດ້. ຄືວ່າເຮົາຄົບກັບໃຜ ເຮົາກໍດູແລຜູ້ນັ້ນລະ. ກັບຄົນຫຼັງ ຄົນອະດີດ ກະເຮົາບໍ່ໄດ້ຄົບກັບເຂົາແລ້ວ ເຮົາກໍບໍ່ໄດ້ດູແລເຂົາ. ແມ່ນ ຮູ້ສຶກວ່າກິນແລ້ວກ໋ວຍຕຽວ ແລ້ວມື້ຄືນນີ້ບໍ່ໄດ້ກິນ ຫາແຕ່ກິນມື້ນີ້ລະ. ເທື່ອຂີ້ຄ້ານໄປຕະຫຼາດ ໄປ ບໍ່ ສອງມື້ສາມມື້ ສອງສາມມື້ແລ້ວບໍ່ກິນເຂົ້າແລງ ຂີ້ຄ້ານຍ່າງໄປຕະຫຼາດ ຝົນຕົກແດດ. ລັກຄືເກົ່າ. ສຽງຝົນມັນກຳລັງຊາ ກຳລັງເຊົາ. ໃຫ້ເບິ່ງງານກ່ອນ ຄັນວ່າໄປ ເພາະວ່າຕອນນີ້ມີງານຢູ່. ຊ່ວງວ່າງໆ ກ່ອນ ໄປນອນລະ ຢາກໄປເລາະຫຼິ້ນຊື່ດອກ ບໍ່ໄດ້ຫາສາວທາງໃດດອກ. ບໍ່ເຄີຍໄປຈັກເທື່ອ ແຕ່ວ່າແຕ່ນ້ອຍໆ ໄປຢູ່ພຸ້ນຢູ່ ນ້ອຍກໍໄປຢູ່ພຸ້ນ 6 ປີ 6 ປີ ໄປຮຽນຢູ່ພຸ້ນລະ ຮຽນຢູ່ລາວ. ພໍ່ແມ່ພາໄປຢູ່ພຸ້ນເດ້ ຂ້າມແຖວຊຽງຄານ ທ່າລີ ເລີຍໄປ ພໍ່ແມ່ພາໄປຢູ່ພຸ້ນ 6 ປີ ພໍດີກະປີ 2518 ກະຂ້າມຂຶ້ນມາ. ມັນເດືອດເດ້ຕອນນັ້ນ ຂ້ອຍວ່າເລື່ອງການເມືອງ. ຮູ້ໝົດເນາະ ເຄີຍຮຽນຢູ່ ໜັງສືລາວກໍອ່ານໄດ້ ຂຽນໄດ້. ຮ້ອງເພງຊາດລາວໄດ້ໝົດແລ້ວ ມັນບໍ່ແມ່ນເພງໂຕນີ້ເດ້ ເຂົາມາປ່ຽນໃໝ່ແມ່ນບໍ່? ເຂົາປ່ຽນໃໝ່. ກະວ່າຊິເອົາຢູ່ແຫຼະ ກໍຊິເອົາຢູ່ຕິ ແນວໄປມາຫາກັນງ່າຍຢູ່. ຖາມດີຢູ່ ເຫັນ ເປັນຮ້ອນໆ ໜາວໆ ນະ. ບ້ານຊິບໍ່ໄດ້ເຮັດງານ ຕົກແຕ່ເຊົ້າພຸ້ນເດ້ ຈົນຄ່ຳ ອາດຈະຢຸດ. ເລີກ 5 ໂມງນີ້ລະ ແຕ່ມັນລົດຕິດ ຝົນຕົກແຮງ ມັນແລ່ນລົດບໍ່ໄດ້ ຄ່ອຍໆ. ບໍ່ຈັກເທື່ອບໍ່ ຢູ່ລາວ? ຖາມເລື່ອງນ້ອງແພດບໍ່? ຮະ? ບໍ່ຫັນເພິ່ນງຽບໄປຕົວະ ງຽບໄປ ທັກກໍບໍ່ຕອບ. ບັດນີ້ມາຫຼັງໆນີ້ເພິ່ນທັກມາ ເພິ່ນທັກມາ ຂໍໂທດເດີ ເພິ່ນວ່າບໍ່ໄດ້ຕອບ ໂທລະສັບສາຍມັນເພ ຈັກແມ່ນບໍ່ແມ່ນ. ບັດທັກໄປຫາຄົນອື່ນພັດທັກໄດ້ຢູ່. ເຮົາກໍບໍ່ຢາກເສຍປານໃດແລ້ວ ເພິ່ນໄປ ເຮົາກໍມີຜູ້ໃໝ່ໂລດແລ້ວ ມາຂໍຄືນດີເຮົາ ເຮົາກໍມັນສາຍແລ້ວ. ນີ້ກໍທັກມາເບິດມື້ ທັກມາບັກຍາວໜຶ່ງ ຍັງບໍ່ໄດ້ເອົາຄລິບສຽງໃຫ້ຟັງ ບໍ່ໄດ້ ດຽວຈັ່ງຊິສົ່ງຄລິບສຽງໄປນຳຫຼັງເດີ. ຈົບລາຍການກ່ອນ ສົ່ງໄປນຳຫຼັງ. ເພິ່ນກໍ ໂອ້ ຢູທູບເບີໄທຊິອອກມາເວົ້າແລ້ວເນາະ ໄດ້ຍິນຄລິບນີ້ ເວົ້າກໍຊ່າງແລ້ວ ຂ້ອຍມີຫຼັກຖານຢູ່ແໝ. ເວົ້າກໍເວົ້າໄປເຕ້ຍ ຢາກໄດ້ຍອດວິວກໍໄດ້ ຄັນເຫັນຂ້ອຍອອກມາເວົ້າແລ້ວກໍອອກມາເວົ້າເດ້ ຢ່າງກໍມີຫຼັກຖານ ມັນ ຂ້ອຍກໍພໍແລ້ວ ຂ້ອຍກໍມີຄົນໃໝ່ແລ້ວ ທັກມາເບິດມື້ ຈົນບໍ່ເປັນອັນເຮັດວຽກ. ເພິ່ນກໍຕໍ່ວ່າເຮົາວ່າ ກໍບໍ່ຕອບເພິ່ນ ຕອບແດ່ ເພິ່ນວ່າຢູ່ ບັດທີເພິ່ນນັ້ນນະ. ເຮົາກໍຮູ້ສຶກນ້ອຍໃຈຢູ່ເດ້ເວີຍ ເຮົາກໍ ຕອນ ເຮົາກໍເວົ້າຢູ່ມື້ນີ້ ຕອນເຮົາຄົບກັນ ເຮົາກໍດູແລໂຕມາຕະຫຼອດ ວ່າຊີ້ລະ ຢູ່ໂຕກໍຫາຍງຽບໄປ ຂໍໂທດ ຜິດໄປແລ້ວ ເພິ່ນວ່າ ມັນສາຍແລ້ວນະ ໃໝ່ອີກກໍໄດ້ ເພິ່ນວ່າ ແມ່ນບໍ່ໄດ້ແລ້ວ ຂ້ອຍມີຜູ້ໃໝ່ແລ້ວ ແພດເພິ່ນທັກມາມື້ນີ້ ມື້ວານກໍທັກກ່ອນ ເອົາແນວໃດ ວາງເສີຍຢູ່ຊື່ນີ້ແຫຼະ ທັກມາກໍທັກຕິລະ ຂ້ອຍບໍ່ຕອບ. ຈັກແຫຼະ ຫາຄົນຊັບພອດບໍ່ໄດ້ ຫຼືຈັ່ງໃດ ບໍ່ຮູ້ຄືກັນ. ຕອນນັ້ນຂ້ອຍກໍດູແລຕະຫຼອດ ເຮັດເຈົ້າຂອງເອງເລີຍ ເຮົາບໍ່ໄດ້ໄປຈາກເພິ່ນ ເພິ່ນຈາກເຮົາໄປເອງ. ເພິ່ນກໍໄປເວົ້າໃຫ້ທາງນັ້ນຟັງວ່າ ເຮົາກໍຢ່າກັບເພິ່ນແລ້ວ ຕັ້ງແຕ່ເພິ່ນຊິມາຂໍ ເພິ່ນວ່າຈັ່ງຊີ້ ເຮົາກໍຄລິບສຽງໃຫ້ເພິ່ນຟັງ ເພິ່ນກໍວ່າ ເຮົາໄດ້ເວົ້າອີ່ຫຼີຢູ່ ແຕ່ເຮົາຂໍໂທດ ເພິ່ນວ່າ ຕອນທີ່ເພິ່ນທັກໄປຫາຢູທູບເບີໄທນະ ຄລິບສຽງ ເຮົາຢ່າກັບພໍ່ໃຫຍ່ກອງກຽດແລ້ວ ເພິ່ນວ່າ ໄດ້ຍິນ. ບໍ່ລະ ເປັນເວົ້າອອກຄລິບມື້ນັ້ນເດ້ ຢູທູບເບີໄທອອກຄລິບມື້ນັ້ນເດ້ ຂ້ອຍກໍອັດໄວ້ໂລດແລ້ວ. ແລ້ວຢູທູບເບີໄທກໍຄຸຍກັບໝູ່ເພິ່ນອີກຄົນໜຶ່ງເດ້ ເພື່ອນໃນເຟສບຸກ ພໍ່ໃຫຍ່ນັ້ນກໍບອກໃຫ້ຂ້ອຍຟັງອີກທີໜຶ່ງ ກໍອັດຄລິບໄວ້ເວີຍ. ດຽວຂ້ອຍຈະໃຫ້ຟັງຢູ່ດອກ. ມີແຕ່ຄົນຮູ້ຈັກ. ມີຜູ້ຍິງຄົນໜຶ່ງຢູ່ທ່າແຂກນັ້ນແຫຼະ ເຂົາຕິດຕາມເຈົ້າຢູ່ ເຂົາເຫັນຄລິບ ຂ້ອຍຢູ່ ແຕ່ວ່າເຫັນຄລິບເຈົ້າ ເພິ່ນວ່າ ກັບນ້ອງແພດ ເພິ່ນວ່າຕິດຕາມເຈົ້າຢູ່ ເພິ່ນໂທມາບອກວ່າ ເພິ່ນເອົາຄລິບເກົ່າເຈົ້າໄປລົງບໍ່ ເພິ່ນວ່າ ຄລິບເກົ່າ ຈັກເດ້ ບໍ່ໄດ້ເບິ່ງຢູທູບມັນດອກ ກໍຊິບໍ່ຢາກເບິ່ງ ມັນມີແຕ່ຄລິບເກົ່າໆ ເພາະວ່າຊ່ວງນີ້ງຽບໄປນະ ສາວລາວເປີດໃຈບໍ່ຄ່ອຍມີ ມີແຕ່ເກົ່າໆ ບໍ່ຢາກເບິ່ງ. ມາມື້ນີ້ເຈົ້າກໍຊິໄດ້ຄລິບໃໝ່ລົງ. ແຕ່ວ່າໂຄວິດໃໝ່ເຂົ້າມາບໍ່? ດຽວ ເປັນເບິດຄອບຄົວແລ້ວ. ເປັນໄຂ້ຫວັດບໍ່? ໂອ້ ຄີງຮ້ອນ ໄຂ້ຂຶ້ນບໍ່? ເປັນຫຍັງຄືເປັນພ້ອມກັນເນາະ? ປ່ຽນລະດູບໍ່? ມັນຖືກຜູ້ຄອບຄົວແບບບໍ່ມີອັນກິນແດ່ຈັກໜ້ອຍນີ້ ພໍແຮງເນາະ. ອາຍຸລຽກໄກ່ໄວ້ຫຼາຍຢູ່. ແມ່ນ ດຽວ ມັນເອົາແຮງນະ. ໃຜ? ເບິ່ງຂ່າວວ່າມາແລ້ວ ຕາຍຈັກຄົນ? 15 ຄົນ. ຕາຍ 15 ຄົນແລ້ວບໍ່? ຝົນຕົກລະດູມັນຊິບໍ່ຫາຍໄປກັບສາຍຝົນບໍ່? ບໍ່ ເຊົາຫຼຽນແລ້ວ ແຕ່ວ່າເມັດຝົນກໍຍ່ອຍຢູ່. ຍັງບໍ່ຄົບດອກ ກັນນັ້ນກໍນັບຖືກັນເປັນພີ່ເປັນນ້ອງໄປຊັ້ນລະ ເພາະວ່າເພິ່ນກໍຊິບໍ່ຈາກໄປຄືເກົ່າດອກ ເຮົາກໍເປັນຢູ່ນ້ອຍຢູ່ເນາະ. ເປັນ ເປັນອາດຊິ ນີ້ນະ ຂ້ອຍບໍ່ຄົບຊ້ອນເດີ້ ຂ້ອຍຄົບຊ້ອນຈະໂອນໃຫ້ຜູ້ນັ້ນຜູ້ນີ້ຕາຍເດ້ ໂອນຫຼາຍທາງຫຼາຍ. ຄົນດຽວກັບ ພໍລະ ຖ້າຜິດຫວັງຈາກຄົນໜຶ່ງ ຈຶ່ງໄປຫາຄົນໜຶ່ງອີກ ຄື ກະເລີກຈາກຄົນໜຶ່ງ ຈຶ່ງໄປຫາຄົນໃໝ່ ມັນບໍ່ຄົບຊ້ອນ. ຢ້ານປວດຫົວ. ເພິ່ນກໍວ່າ ອັນ ຊິຄືນດີກັນກໍຍິນດີຕ້ອນຮັບ ເພິ່ນວ່າ ນ້ອງແພດນະ ເຮົາບໍ່ໄດ້ວ່າເຮົາຂໍຄືນດີເດ້ ມີແຕ່ເພິ່ນວ່າຂໍຄືນດີເຮົາ. ໂອ້ຍ ມື້ນີ້ກໍແຊັດຢູ່ເບິດມື້ ມື້ວານກໍແຊັດ ມື້ກ່ອນກໍແຊັດ. ບໍ່ຄ່ອຍຕອບດອກ ມີອ່ານຊື່ໆ ເພິ່ນກໍວ່າອ່ານແລ້ວກໍບໍ່ຕອບເນາະ ເພິ່ນວ່າ ມັນກໍແມ່ນ ແຕ່ເລື່ອງເດີມໆ ມັນນະ ຕອບ. ຖ້າໄດ້ກໍຖ້າ ລໍຕິດແຕ່ຄົນນີ້ກ່ອນ ຈັ່ງຊິກັບໄປຫາ ລໍຄິວກ່ອນ ຕາຍດອກ ລອງໄປ ຊິສາຍຫຍັງ ອາຍຸຍັງໜ້ອຍຢູ່ ລໍຕິດ. ຈັກລະ ມັກຄົນຫຼືມັກຫຍັງບໍ່ຮູ້ກັນແຫຼະ ມັກໂອນໄວບໍ່ ຫຼືມັກຄົນຊ້າ ບໍ່ຮູ້ລະ. ດຽວ ຫຼາຍຢູ່ ລຽບເດ້ ລຽບເປັນບ່າວ ໜ້າຕາກໍດີເນາະ ບໍ່ຄືຕອນເຖົ້າແລ້ວ. ຄຳເວົ້ານີ້ລະ ເຮົາກໍເວົ້າດີ ມີດອກຄວາມດີ. ບໍ່ມີດອກ ມະຫານິຍົມ ຄຳເວົ້ານີ້ລະ ເຮົາກໍເຂົ້າໃຈເຂົາແດ່ພຸ້ນລະ ຜູ້ຍິງມັນມັກເອົາໃຈຕົວະ ຄັນເຮົາເອົາໃຈແດ່ ເຂົາກໍໃຈອ່ອນຕົວະ. ກິລາ ຈະຕ້ອງເອົາໃຈໃສ່ ຜູ້ຍິງມັກເອົາໃຈໃສ່ແມ່ນບໍ່? ບໍ່ເອົາໃຈໃສ່ ເຂົາກໍບໍ່ສົນໃຈເຮົາແຫຼະ. ສາວລາວ ສາວລາວ ອັນເຈົ້າໄປຖ່າຍຫຼາຍຄົນ ເຂົາກໍທັກມາຫຼາຍຄົນຢູ່ ຂ້ອຍກໍເວົ້ານຳຢູ່ ເຂົາທັກມາ ທັກມາແນວໃດແລ້ວ ທັກມາຫຼິ້ນຈັ່ງໃດຊື່ໆ ວ່າຈະ ບໍ່ໄດ້ຈີບດອກ ກໍບອກເຂົາຢູ່ ຂ້ອຍບໍ່ຈີບເຈົ້າເດີ ບອກໄວ້ກ່ອນ ບໍ່ໄດ້ຈີບເຈົ້າເດີ ຂ້ອຍມີຜູ້ສາວແລ້ວ ບອກເຂົາຕາມຕົງ ສົ່ງຮູບໃຫ້ເຂົາເບິ່ງພ້ອມ ມັນກໍຮູ້ເດ້ວ່າ ແຕ່ກ່ອນເນາະ ເປັນແຟນກັບນ້ອງແພດ ສົ່ງຮູບເນາະ ສົ່ງໃຫ້ເບິ່ງ. ຮູ້ ເອົາຮູບຄູ່ກັນນັ້ນແຫຼະ ນ້ອງແພດໃຫ້ເບິ່ງ ສາມສີ່ຄົນຢູ່ທັກມາ ສາວລາວເປີດໃຈ ຍັງບໍ່ເອີ່ຍຊື່ເພິ່ນດອກ. ເຄີຍ ແມ່ລູກອ່ອນເນາະ ສາວແມ່ຮ້າງແມ່ລູກອ່ອນ ຜູ້ໃດຍິງໜ້ອຍ ໜ້າຕາດີເດ້ຈັກໜ້ອຍ. ບໍ່ກີ່ຄົນຕົວະແມ່ລູກອ່ອນ ມີສອງຄົນ ມີສອງຄົນແມ່ລູກອ່ອນ ຜູ້ໜຶ່ງລູກນ້ອຍໆ ບໍ່ໄດ້ຈີບເພິ່ນດອກ. ມື້ວານເພິ່ນກໍທັກມາຢູ່ ບໍ່ທັກກໍໂທມາເລີຍ. ວິດີໂອຄໍ ວິດີໂອຄໍໂລດນະ. າມ ເພິ່ນໂທມາ ຖາມໂທມາຫຍັງ ໂທມາຫຼິ້ນນຳ ເພິ່ນວ່າ ເພິ່ນກະຫຼິ້ນ ແຕ່ວ່າເຮົາບໍ່ຈີບໂຕເດີວ່າ ບອກຊີ້ນະ. ໝໍມາຂຶ້ນກ່ອນນັ້ນລະ ໝໍມາສອງ. ຄັບ ຄັບ ໄປຫາອາບນ້ຳຊັກຜ້າກ່ອນ. ຄັບ ຄັບ ດີຄັບ.